ምን አስመራ ላለ ቴሌቪዝዮን ኤረትርያ ሰላመትነ ትከበቶ ሐይሳም ወሐይሳት ቴፍየትና እግል ሰዓት ለዳለ አክባር ንጸበጥኩም አጽኩም ህሌኮ። አክባር ለቀድምልኩም ረመዳን መሐመድ ኑር ተይባና ከወቅት በኪት ትተምነ እግልኩም። አዜ አርእስ አክባር ብግልብ ደርቱ። ኤረትርያ ወምስር እት መጃል ዓፍየት ምን ሕድ ተጃርብ እግል ልትባደለ ክምሰልቱ ሸርሐ። ሙዲርየት ቅሮረ ለዐለ መትመዳድ መዳርስ ወሰከ። እት ሙዲርየት ጸሮና ኬዋ ሸዐብ ልትሰርገል ሀላ። እት ረአሰት ለሀለ ሕዝብ ANC ናይ ግብለት አፍሪቀ እተ ገብአ ሕርያን ተዐወተ። ሓለት ተቅይር ጀው እት ትትኬለም ገይስ ክምሰል ህሌት ትሸርሐ። ፓኪስታን ለገብአ ህጁም አርወሐት ሐምስ ነፈር ነስአ። ወዚረት ዓፍየት ምስር ዶክተረት ሃላ ሙስጠፋ ሰይድ እት ዮም 11 ማዮ እት ኤረትርያ ዝያረት ሽቅል ወዴት። ወዚረት አሚና ኑር ሕሴን ወወዚረት ሃላ እት አስመራ እተ ወደያሁ ልቃእ፣ ፍንጌ ክልኤ ዐድ እት መጃል ዓፍየት እበ ገብእ ለጸንሐ ወራታት ወሙስተቅበሉ ለከስስ ህድግ ወደያ። እምበል እሊ ለክልኤ ለውዘራእ እበ ሰፊር ምስር እት ኤረትርያ ሚስተር ያስር ዐሊ መሕሙድ፣ ክምሰልሁመ መስኡሊን ውዛረት ዓፍየት እንደ ተለያ እት እስብዳልየት ሮታ፣ ደንበ ሰምበል፣ ሐሊበት ወብርሃን ዓይኒ በጽሐያ ወተውዴሕ ተህየበየን። ወዚረት አሚና ኑር ሑሴን እበ ሰበት ዝያረት ዶክተረት ሃላ እተ ሀበቱ ሸሬሕ፣ ፍንጌ ምስር ወኤረትርያ ለጸንሐት ዕላቀት ክም ተዓቤ እግላ አስክላ፣ እት ሕክምና ዕንታት ወአንያብ ገብእ ለጸንሐ መትሰዳዳይ ወተባድል ተጃርብ እት ብዕድ መጃላት እግል ዓበዮት ሰእየት ክምሰል ባመ ህዬ አከደት። ወዚረት ሃላ ሙስጠፋ ብንክራ እግል ወድ ሰኒ እግላ ገይስ ሰኒ ለሄርር ለሀላ ታሪካይት ዕላቀት ኤረትርያ ወምስር እግል አደቀቦት ወተሐዳስ መርሐለት መትሰዳዳይ እግል ዐደዮት ክምሰልቱመ ህዬ ወደሐት። ኤረትርያ እት ለለዐዴ ሕማማት ለሰጀለት ተዐውቴ ለተአትሐብን ወምስር ተጃርብ ለትትከስብ ምናተ ለትቤ ዶክተረት ሃላ፣ ኤረትርያመ ምን ምስር ብዙሕ ተጃርብ እግል ትርከብ ክምሰል ቀድር ወእለ ዝያረት እለ ህዬ እግሉ ለአመመት ክምሰልታመ ህዬ ሸርሐት። እት ደንጎባ ወዚረት አሚና ኑር ሕሴን እግል ሕሽመት ወዚረት ሃላ እት አስመራ ፓላስ ዐዙመት ድራር ወእግል ዓዳት ወለመድ ሸዐብ ኤረትርያ ለሸርሕ ህያብ ሰለመተ። ወዚረት አሚና ኑር ሕሴን እት ሰነት 2010 እት ምስር ሕድ ለሸብህ ዝያረት ዋድየት ክምሰል ዐለት ልትፈቀድ። ሙዲርየት ቅሮራ መትመዳድ ከደማት ተዕሊም እግል ልትአከድ እበ ገብእ ለህለ ጅህድ መሻረከት ድራሰ ዐቦት ክምሰል ርኤት መስኡል መክተብ ተዕሊም እተ ሙዲርየት ኡስታዝ መሐመድ ዑስማን ዐሊ እግል ኤሪና እት ለህበየ ሐብሬ ሸርሐ። እት ወቅት ተሕሪር ዲብ ድዋራት ሕዱድ ለትከሰተያ መዳርስ ሕዱዳት ክምሰል ዐለያ፣ ዲብ ሐልፈያ ሰኔታት ሕርየት ላኪን እብ መዓወነት ሕኩመት ወሸዐብ ለመትመዳድ ክምሰል ፈይሐ እንደ ሐበረ፣ ኡስታዝ መሐመድ ዑስማን እብ ዕልብ ሑድ ለአንበተ ብዝሕ መሻረከት ዲብ ዝያድ 1400 ዛይድ ክምሰል ሀላመ ሐበረ። ዲብ እዳረት ደዋይሕ ፈልከት ወዜሮ ምን ወርሕ ዩናይር እስክ ማዮ እግል ልድረሶ እበ ፈግረ በርናምጅ ምስል ለባካት እበ ትገይስ ወአድና ወርሐት ዲብ መሻረከት ዶር ዐቢ ክምሰል ቀደመ እንደ ሐበረ ህዬ፣ ዲብ ረውደት ምህሮ እግል ዐባዪ ለትሳዌት መሻረከት እግል ተህሌ እተ ክምሰሉመ፣ ደረሰ ምስል ቴክኖሎጂ እግል ልሄሮ ጅህድ ገብእ ክምሰል ሀላመ አብርሀ። ኡስታዝ መሐመድ ዑስማን እንደ አትለ፣ መናበረት ስብክ ወስግም እስክ እለ ሐል ሰበት ኢረክበት፣ እግል ልድረሶ ዲቡ ለወጅቦም ምን ወዐግሎ ተዕሊም ለሬመው አጀኒት ሰበት ህለው፣ እለ ሐል እግል ልርከብ ጅህድ ሕበር ወአትፋዞት ለለትሐዜ ክምሰልቱመ ህዬ አፍሀመ። ዲብ መዲርየት ቅሮራ ሰለስ ረውደት፣ 10 መንብተይት፣ ሰለስ ምግበይት ወሐቲ ካልአይት ደረጀት፣ እብ ዓመት 17 መዳርስ ህለያ። እት ሙዲርየት ጾሮና መዓወነት ሸዐብ፣ ሸሪከት ብና አስቤኮ ወእተ ባካት ለልትረከብ ውሕደት ዴሽ ኬዋ ገብእ ሀላ። እብ አሳስ ሐብሬ ወኪል ኤሪና፣ እባ ምን ወርሕ ክልኤ እንዳ አንበተ ገብእ ለሀሌት ኬዋ፣ ብዝሔ አው ብሒዝ ካርብ ለጸንሐ ብንቶ ብሰዳይት ማሽነሪ ሰና። እተ ሽቅል ሻርኮ ለህለው እተ ሀበው ረአይ፣ አህምየት ናይላ ወራታት እት አምዕላይ መናበረት ለአሰዴ ክምሰልቱ እንዳ አሸረው፣ እግለ ኬዋ ክምሰል ለአተላልዉመ ህዬ አከደው። ሕድ እተ ሸቤት ጋንዴ ለትትበሀል ቀርየት ኬዋ ሕፍዝ ማይ ወጨበል ገብእ ክምሰል ሀላመ ህዬ ትወደሐ። እብ መናሰበት 28ይት ዒድ እስትቅላል፣ እብ ሸባባት ሸቃላ አቅሊም ምግብ ለትነዘመ ምን ኩሉ ውዛራት ወብዕድ መአሰሳት ሕኩመት ለመጽአው ለሻርኮት ኬዋ ምን ዮም 8 ማዮ እንዳ አንበተ ዲብ ባካት ቤት ገርጊሽ ገብእ ሀላ። እበ በርናምጅ ካረሮት እግል ሸትል ለገብእ ሕፈር ለአትከምክም ዲብ ገብእ፣ ምስል እንባተት ከረም ምን ወርሕ ዩልዮ ሸትል እግል ልሸተል በርናምጅ ክምሰል ሀላ ምን መቅርሐት ለኬዋ ለትረከበት ሐብሬ ተአፍህም። ሙሽተረከት ዲብ ሀበው ረአይ፣ ለብ ደረጀት ሕድድት ልሰርገል ለሀለ በርናምጅ ሕፍዘት ማይ ወትርበት፣ ተክምሰልሁመ ሸትል እብ አፋይሐት ገበዩ እግል ለአተላሌ ክምሰልቱም ህዬ አከደው። እት ምዴርየት መንደፈራ 228 ሻብ ለአትፈናተ ምህናት እንደ ደርሰው ደሐረው። ለምን ክልኤ ሳምን እስክ ሰለስ ወርሕ ለአተላላ ተእሂል አምር ኮምፒተር፣ ጀላል ጭገር ወብዕድ ለከምክም ዲብ ገብእ፣ ፍዕል ወነዘር ለተሀየባቱ። ዲብ ዮም 8 ማዮ እተ ገብአት ዓደት መድሐራት፣ ሙዲር ምዴርየት መንደፈራ ሰይድ ህዝቅያስ ውህበት፣ ተአስመዐ ከሊመት ለእሉ ደርሰው አምር እብ ፍዕል እግል ልሽቀው እቡ ወመቅደረቶም እንደ ዐበው ዒን እተይ እቅትሳዶም እግል ለአድምኖ ትፋነ። ለታቦ ጸንሐክም አክባር ቀበት ዐድ ቱ፣ ሐቆለ መትዓደይት እብ አክባር ካርጅ ንምጸክም ቱ፣ ምስልነ ጽንሖ። እት ግብለት አፍሪቃ ገብእ እተ ለአስመነ ሕርያን ዓም እት ሰልጠት ለሀለ ሕዝብ መጅልስ ወጠን አፍሪቃ በህለት ANC ተዐወተ። እብሊ እግለ ሕዝብ መርሕ ለጸንሐ ርኢስ ስሪል ራማፎዛ እግል ለመጽእ ሐምስ ሰነት እግል ልምራሕ ክምሰልቱ ህዬ እሙር ሀለ። ለሕዝብ ምን 400 ዓም መናብር 230 በህለት 57.5 ምእታይት እንደ ረክበ እግል ሳድስ ኢነቱ ቱ ልትዐወት ለሀለ። ለፍገሪት ላኪን ምነ ናይ ለሐልፈ ሰኖታት ፍገሪት ሕድት ክምሰልታ መፍወድየት ሕርያን ለዐድ እምርት ህሌት። ለሕዝብ ፈሳድ እት ካፍሖት በክት ሽቅል እት አትሐሶሰዮት ክምሰልሁመ እቅትሳድ ለዐድ እት ዓበዮት ክምሰል ኢካድማቱ ሐዛብ መትቃውመት ለሸርሖ። ሕዝብ ANC ምን ሰነት 1994 እንደ አንበተ ቱ ለዐድ መርሕ ለሀላ። ሓለት ተቅይር ጀው እግል ካፍሖት እት ሰነት 2016 እት ፓሪስ ፈረንሳ ለትባጽሐት እድንያይ እትፋቅ ልሰዕ እት ፍዕል ልተርጀም ክምሰል ኢለሀለ መነዘመት መጅልስ ቅራን አተመረት። አሚን ዓም መነዘመት መጅልስ ቅራን አንቶኒዮ ጉተሬዝ ማሌ 11 ማዮ እት ኒውዚላንድ ተበይ ሸርሕ ለእትፋቅየት ሰበት ኢተርጀመት መደረት ጀው ተአከ ክምሰል ህሌት አከደ። እግለ እትፋቅየት እት መዓል እግል አውዐሎት ምስዳር ሐቆ ኢትነሰት እት ወቅት ቅሩብ መደረት ኢንሳንየት፣ ድዋር ወነዐር፣ እቅትሳድ ወእጅትማዕየት እግል ትትረኤ ክምሰል ቀድር ሚስተር ጉተሬዝ አከደ። በሳስ እድንያይ እትፋቅ ተቅይር ሓለት ጀው እግል ካፍሖት ቅያስ ሐፋነት እብ 1.5 ዲግሪ ሰንቲግሬድ እግል ኢልትወቀል እግል ክርዐቱ ክምሰል ዐላመ ልትአመር። ምናተ ፍንቱይ ለበ እቅትሳድ ለአደቀበ ድወል እግለ እትፋቅየት እንዴ አምሸሸየ ምነ ገይሰ ሰበት ሀለ ተቅይር ጀው እትለ ሐጭረ ወቅት እግል ካፍሖቱ ለሀለ በክት ሑድ ክምሰልቱ ምኤምረት ድዋር ለአሽሮ። ደረጀት ዐለም መደረት ተቅይር ጀው ትትኬለም ወተአከ ክምሰል ህሌት ተቃሪር ለአክድ። እት ዮም 11 ማዮ እት ሚነት ግዋዳር ናይ ፓኪስታን ውላድ ካርጅ ኬሰት ራስ ማል ለአመመ ህጁም ገብአ። እበ እት ሐምስ ኮከብ ለበ ሆቴል እቱ ለገብአ ህጁም ወእቱ ለገአ ተባድል ረሳስ አንፋር አምን ለልትረከቦቶም ሐምስ ነፈር ክምሰል ትቀተለው ወብዝሓም ብዕዳም ክምሰል ተሓከረው ሰብ አምን ፓኪስታን አከደው። እግለ ሳዖታት ረዪም ለገአ ተባድል ዘብጥ ሰለስ ምነ ሙጅሪሚን እብ ቅዋት አምን ክምሰል ትቀተለው ለሰብ መዝ ለአሽሮም። እት አቅሊም ባሎችስታን እብ ዓመት ብዙሕ እድንያይ ተጃረት ለገብእ እተ መዲነት ግዋደር ለልትረከብ ዘማቲ ርዝቅ እግል ልጋብሆ ለናድሎ መሰልሒን ፓኪስታን መስኡልየት ናይለ ህጁም ነስአም ህለው። መዲነት ግዋደር እብ ፍንቱይ ምስል እንባተት ናይለ እብ ቻይና ለቀንጸ እድንያይት ገበይ ለትብል ምስዳር እቅትሳድ ትጃረት ብዝሕት ገብእ እተ ክምሰል ህላቱ ለልሸረሕ። ከሓይሳም ወሓይሳት ኤፍ ቴሌቪዥን ኤረትርያ እግለ ሰዓት ለለዳለ አክባር ትግረይት ለታመ ለምሰለት እለ በርናምጃትና ወቀት በኪት ተምነግልኩም።